ଏଇ ତ ଚାଲିଛି ଆଉ ଭାଉଜ। ଭାଉଜ ଭଲରେ ପହଞ୍ଚ ନେଇକି ହେଲା। ନା ନା ମୁଁ ଆଙ୍କୁ ଜାଣିନି ଆଜି ଫାର୍ଷ୍ଟ ଟାଇମ୍ ଦେଖୁ। ଚିହ୍ନି ନ ତାହେଲେ ମୋ ଅନ୍ଦାଜ ଭୁଲ ଥିଲା। ହଉ ପଇସା ବଡ। ହଉ ଭାଉଜ ପଇସା ବଡ। ଭାଉଜ ମୁଁ ଭାଉଜ ଡାକୁଥିଲି ଖରାପ ଭାବୁଛ କି? ନା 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 ତାମାନେ ମୁଁ ଦିଅର ତମେ ଭାଉଜ। ପଇସା ବଡା ପଇସା ବଡା ଏଇ ଟଙ୍କା ପଇସା ବଡା। ତମର ସଇଲାଣି ନା ଆଉ ଅଛି? ଝାଳ ନାଳ ପୁରା ଆଉ କଣ କହିବ। ପବନ ବାଜୁଛି ଶୀତ ଦିନେ ତଥାପି ତମର ଝାଳ। ହଉ ହଉ ओ भैया पैसा बढ़ाओ। अरे भाई काटी नहीं भाई। सर सर वेकन करी भाई वही टिके छोटे बड़े काटा काटी करछि त तमे खाली काटू ना हम भी काटी काटी आइଛୁ। चिकन केना करछि ना केना ଆମେ ଚିକେନ କାଟୁ ନା ମଣିଷର କାଟୁଛୁ। मणिसरे केना काटि छ अरे टिकेट काटुଛୁ ଡେଲି। गाड़ी भड़ा तो पैसा नहीं चिकेन साइकिल 30 किलो 5 किलो अड़ा चिकेन